رحمته، سلايت الأمته. بجيب وطعميته، تقوم حقاقيته. أساكركري، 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 أساكركري. أهلًا. أهلًا يا قايد السنين. أكيد، كيف الحال؟ أيوة، أيوة. فهمكوكا، فهمكوكا. طوالي جاهز. مرحبا. أهلًا حياتي، أخبارك؟ تمام، تمام والله. ما شاء الله. أي اللي كذي؟ أها. ደሓን፣ ደሓን፣ ፈምኮኪ كويس. ዲብክ ንምጻእ። باي سويتي. سوري يا فازو، زول عزيز علينا شوية من اللي هيك، ها؟ ሶሪ ቲበለኒ ወማዕሌሽ። እለ ሃኒከ ምን እለ ነብረ ትትፈደል። እለ ነብረ ምን ኩሉ ትትፈደል ያ ወለድ። ላኪን ዶል ዶል ለተለፎናት ሰሩ መረ ጀብረካ። አው ድሩሪ ገብእ ወና ሸቅልመ ገብእ ኢኮን። ወላሂ ለሐስልቱ ፈዜ። ሐሬን ነብራ ጌሰን እለ ኢኮን ሐንቴነ ክሪት። ኬን በለ ያኻ፣ ኬን በለ። ነብረ በዲር ምን ራስና هلو. أوه، يا قايد سنين، قايد سنين يا أخي. أهلًا وسهلًا. ብላዕ፣ ብላዕ ሼክ እሱ፣ ብላዕ። እሊ ጅና እሊ ሸረፍ ናብራ ኢለአምር ወሸረፍ አዳም። ያኸ ክኒ ይገብን ያ። ንሕና ምን ፈጡር ንሕደጎ ይፈቴናን። ላኪን እቲ ርእስ ናብራ ክኒ ቀሊጽ ልብል ብተለፎን ያ። ብላዕ፣ ብላዕ። ኬን በሎ፣ ኬን በሎ፣ ሸረፍ አለቡኒ። ሸረፍ አለቡ እሊ ጅና እሊ። ብላዕ በስ እንታ። ብላዕ። تسلم. أوكي. باي. مرحبا. ها؟ ፋዙ። ከይፈ ለነብረ? ነብረ እዘ ፈቀድካሀ በጋ። እንተ ለነብረ ያሕተረምከ ውየ ያሕተረምከ። ስማዕ እስከ ያ። እሎም ክእነ ትረብሸነ እቦም ህሌከ፣ አክል አይ ናይ አማን መልህያምካ ቱ? ወላሂ ያ ፋዙ፣ ናይ አባነ መንዲቼ ቱ። ዛዝ ትረሳዕኩም መንዲኮኒ፣ ሐሜ። ያኸ ለአምዕል ተወርተት እባ መጽኤነ። ወካሉ ለአምዕል ለሚ ሐመታታ፣ ምስነ ለዓል ወተሓልብ ለዓለ። ወአሙ፣ አምዕል ለሰሚረት ተሐረታታ፣ እለ ሀድያቱ ብመጸተነ። ትረስዖም እለ ይክቦ እንዲኮነ መልህቼ ቶም ፋዙ። እብ አይ ሜዛን? እብ ኪሎ ሜትር ወላ ቴርሞሜትር፣ ሬንጀስ ወላ ዊንድ ቬን፣ ወላ ሌትር፣ አነ በስ ሜዛን ካርዮም ያናኒ። ላኪን ንየቼ ለአምሮ ወርሓም ነብረ መንደ። አነ ሰንቲሜተራት ይጠለብኮ ምንከ ወኪሎ ሜተራት። ምን እሎም ኩሎም እትሊ ሽቅልና እግል ልስደየና ለቀድር ወመለይ አማን ለትብሉ እንተ ህሉ ሀምጺ ወአነ ዐዙመት ግዲዴቱ። መለይ አባኜ። ወላኒ፣ ፋዙ፣ በዳመት ኦረ ነፈር ክልኦት፣ ክልኦት። ያ ወለድ፣ አነ ምዶል እግል እጽመዶም ቱ። ኦሮት ነፈር ትብሉ ለሐዘ ህሌኮ መለይ አማን ለልትበህል ኦሮት ቱ። ኦኬ። ወል፣ ሐረይኮ፣ ላኪን ግልሚ ዶልቱ። እግል አዜ። ኦ፣ ፋዙ፣ እምበል ፕላን ፈጀአተን? ሃሽም፣ እለ ፍክረት አነ ዮም ለሐሰብክወ ኢኮን፣ ምን በዲር ዲብ ረአሼ ዐለት። ሰምዐነ ሌከ? ወእደ ዮም አምዕለ ሰበት ተ፣ እንተ እበ ናይ አማን መለህየ ለትብሉ እቡ ምጸእ። እም ሕሴን! እም ሕሴን! ይባ። መዕዙመት ተለ ፈጅአት እንዴ ንዳሌ። ዐድ ሐዳር ዲብ ንትበህል ነብረ እንዴ ነአዳሌ፣ ከፎ ጋሻ ተዓዝሞ? ደሐን ቱ ስምር ወለቼ ኢትሻቀሊ። አነ ወእምኪ እግል እለ ዐዙመት ለገብእ ኩሉ ጅሁዛሙ ህሌነ። ሐር ህዬ እሊ ሃሽም ሑኪ እሊ ፈልሰፋቱ እት ሜዛን እግል ንክረዩ ትክነ። መልህያም ሃሽም ብዝሓም ቶም፣ ወቀይ አለቦም እንዲ። የው፣ የው፣ የው። ሐተ ሓጀት ግብኡት ተ። እሊ ሃሽም መልህያም ዐዝም ሀለ ምን ገብእ፣ ሰለስ አርበዕ ማይ ቤት ደወል ዳስ ነአዳሌ። ወክመ ለትርኡ እሊ ሖሽ ጸቢብ ሰበት ቱ፣ ለዳስ ከደን ልግበእ። ወንዋይ ወክዳርመ እንዴ አብዝሐነ እግል ነአዳሌ ሀለ እግልነ ብን ወደሐንኩ። ደሐን፣ ደሐን ሼከሱ፣ ሕነ በስ አዘ ዳሳት ኢለአትሐዜነ ወሓረዶት ናይ ንዋይ። ሕነ ኦሮ ነፈር ቱ እሉ ነሐዜ ህሌነ፣ ኦሮ ቱ እሉ ለዓዝማም ህሌነ። ኦሮ። ወላይ ኦሮ ወምን መልህያም ሃሽምመ በኪት ኢኮኒኒ። አዘ በስ እሊ ሰሚረ ትብሎ ለህሌት ክዳር እግል አዳሌ አነ ኢጊስ መስል ይቻላል። ደሐን፣ ደሐን ኢትትገለቦ ሼከሱ። ሕነ በስ ለለአትሐዘ ክመ ለእቤለኩም። ምስል እም ሕሴን ጃህዝ ዋድያሙ ህሌነ። አምር ኩሉ በስ ያነ ታምም ቱ። ወሕነ ሄኒ ንትገሜ ኑ ወለ ሚ? ውላድ፣ ውላድ፣ ቀደም አዘ ትትገመው ዐልኩም ወአዜመ እግል ትትገመው ቱ። እለ ዐዙመት እለ ላኪን፣ አነ ወእም ሕሴን ኩሉ እትሙማሙ ህሌነ እለ ለከስስ እምብል ህሌነ። በስ ግን ኤፍየት ሕነ። በስ። ኸላስ እለ ምን ገብእ ሰመረ ንሕና መዕዙሚን። መዕዙሚን። በስ። ጋሻ ማጣምና ነው። ባቢኖ። አህለን፣ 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 አህለን። ሃይ፣ ሃይ፣ ዓሚ ሓዳር፣ ዓሚ ሓዳር። ኣይወ ይባ። አህለን፣ አህለን፣ አህለን። አርሕቦ፣ አርሕቦ። ተፈደል፣ ተፈደል። ለምን እንፈርህ ሀለ ይፈገርነ። እሊ ልትርኤ ህሌከ ፈርፈረ። ፈርፈረ። ሰኒ መልህዩ ቱ፣ ሰኒ መልህዩ በስ ክላይ እታቴ ትጋብእ አንቶም። በስ። ወይ፣ ወይ፣ ወይ። እሊ ፋዙ ቱ። ወሊ ብራዘር ሼከሱን። ሲሱ ኤንድ ማዙ ኢን ዘ ኪችን። ወሊ መልህዩ ሙፈደል መራ። መራ። ኣይወ። መራ። መርሐብ፣ መርሐብ። ሸረፍነ፣ ሸረፍነ። ትገሰው፣ ትገሰ መራ። ተፈደል መራ። ትገሰ። እም ሕሴን፣ ሃሽም ወመልሀዩ መረ ማጣም ሀሎ ወልአክል የጥላዕ በረ። ኣይወ። ብስምላ በሎ። ብሎ፣ ብሎ፣ ብሎ። ብስምላ በሎ። የላ፣ የላ። ፕሪሞ። ሰከንድ ግራና፣ ትግል ወራ፣ የላ ብላሎ፣ ሹፍ፣ የላ። ማዙ፣ መፍትሒ ለሸነት ተመት፣ እዛ ነብረ ቡናተ። ማዙ ከፎ፣ ነብረ ሐዳቱ፣ ብሪሞሃ ወሰከንዶሃ እት አድሮቅቱ ማለት። ወለዐዙመት ለመልሀየን እላተ? ሚቱ? ፈነሸት? ፈነሸት። ሶርት ካተ በለት። የሶ በላ። ገሰ፣ ገሰ፣ ገሰ። አወል እንተ በላዕከ ወሰቴከ ኢኮን ሽፈ ልግበእ እግልከ ይባ። ገሰ ዘት ገሰ። ግስ በል። አደ ይባ። እንተ ለስሜት ለቃጥፋትከ መንተ? አነ ምርዋን ተ ስሜቼ። ወእብ ናይ ጀማዐቼ ሄኒ ከረአሹ መረ ልብሉኒ። መረ። ሱብሓን አላህ። እለ ምርዋን ተ ምን ምርዋን ዲብ መረ፣ ወምን መረ ዲብ ዐንደል ሶመ፣ ወቶቤኮ እንዲኮን እት ጸድፍ፣ እት ጸድፍ በስ ዲብ ወለት ዕርዋን ከምሰል ትትሐየብ ሸከ ለቢ አነ። ረቢ ልሕፈዘኩም እንሻአላህ። ረቢ ልሕፈዘኩም። ፋዙ። ፊት ያኸ አኽጀልኩነ ምስል ጅማዕነ ተብጹነ። ሚት እሊ? እሊ መረ ህቱ መለሀይከ ኢኮን ወእንተ መለሀዩ ኢንተ ብዕድ ብከ እንተ። ያክ አላፍ ቢአላፍ ፋዙ። አምጹ። አዜ፣ አዜ፣ አዜ። አቤ ሐዳር። ላኪን እሊ ነፈር እሊ ሰኒ መለህዩ ቱ፣ እምሮ አማን አለ፣ ሰኒ መለህዩ ቱ። እሊ ትርአ ህሌከ። ጋንሸረ በስ መልሀይ ይኮን ወይ መስኡል። ሀሎ፣ ኣሞ፣ እብ ሸፋግ እዘ ዲብ ቤትና ምጽእኒ። ኣይወ፣ ኣዜ፣ ኣዜ፣ ኣዜ። ኦኬ፣ ኦኬ። ተማም። ማዞ፣ ጋሻይ ምሕተረም መጸለ፣ ዓይብኩም ኢተክጅሉና ናዘ። ሃሽም፣ ኣነ ወእለ እምከ እም ሕሴን ምን እት ሕድ ለማምና 40 ሰነት ብነ፣ ወእግል ሐተ ወክድ እንዴ ኢተአኸጅለኒ እላ ተ ረቢ ልሕፈዛ እንሻአላህ። አደ እንተ ለጋሻከ ናይ አማን ልግብኦ እንዲኮን፣ እም ሕሴን ኢተአከጅል። ፋዙ፣ እለ እዘን መጽእ ሌት ሬሕ ትሬሕ። ጀለ ጀላልከ፣ ጀለ ጀላልከ፣ አወል አማን ወሐሬ ሕጣን ቤለው አበውከ ሃሽም። ሬሕ ተሬሕ ዳለው፣ ዳለው፣ ዳለው። ጅዋ፣ ጅዋ። ሸከሱ። አይዋ። ፕሮቶኮል ዓሊ ልግባእ፣ ፕሮቶኮል ዓሊ። ኣነ ብሩንቶ። ርሕ በሃለ ግን ንትከበት፣ በስ፣ ርሕ ግን ንትከበት። ያ፣ ግን ወሰለ ከሃለል ሀባነካ። ከዛ ኣነ ሸቁሌ እግል አስተልም። አይዋ። ነፈር እግል ኪና ካን እግል አንፈርግ። ዕዲ በልቡ፣ ዕዲ። ዕዲ በልቡ። መራ፣ መራ። እዛ መራ ኸይደ፣ ተግንገስ ተግንገስ ሓጃጀት። ይማ፣ እቶም ኣቦዮም ክወድለኩም። ጋሻይ ከፎ ቤጸት ልሳራሕ። ሰሚራ ወለይ፣ ደሓን ኢትሻቀሊ ሕድጊ። ጸጎቱ ስርሓ ጋሻይ፣ ነቡ እኮ ለዓል እምራ ልቡን። ደሓን ትሰብሩ ብደ። ከኸጀል እምበል በርናምጅ? ኣቡኩ በርናምጅ ዋዳ ሀላ። ሐረ ስጋ ወካተፎቱ፣ ጽባሕ ወካሸኖቱ፣ ኣካል ወኣትባቻሉ፣ ምኑ ዑሩፋም እሌና ሕና። እሊ ዮም ዋዱ ለሀለ በርናምጅ፣ ኣቡኪ እግል የድማ ረሬሐ የንሕልቢ። ጋሻይ ከምሰለ ሕነ ንዓምሉ ተለና ይትዓመል። እብ ነብረ ልትከበዱ ገብአኩም ይማ። ደሓንቲ፣ ደሓንቲ ሕድጊ። ሐረ ጋሻ ሃሽም ኩኪቶ ምን እለ ኣስመራቶ ይትሻቀል ሕድጊ። መረ፣ እንተ ጠብዓን እለ ወርቀት እለ ምነ ሓምሰ ወርሕ ክትብትካ። አዜ እንተ المستهدف الأول። አዜ ለካ አነ ግራካ ለው ለለትወረጦ እንተ በስ ምስሌ ትላካ እንደ ገሴካ ስቅራ ትበሌከ ግደል ወሽፈት። አይዋ። الله أكبر عليك። ዋው፣ ኣሞ። መጻእኪ ምን? መጻእካ? እዚ ስምዕኒ። ኣነ እግልካ ሓርለይኮ እንቲመ ኣይትኣክልኒ። ኣሞ፣ ኣሙዬ፣ ኣሚታ፣ ኢመይ። ወላሂ ራብ ማራ ቃድረ ኣለኩ። ሓዚካ ኣነ ኩሉ ቃድር። ምን ሓዚ ሓሉ፣ ምን ሓዚ በኪ፣ ምን ሓዚ ሳስዕ፣ ምን ሓዚ ርያዲ ገብእ፣ ምን ሓዚ እቤ፣ ምን ሓዚ ፈቴ። ኣይዋ። ፋዙ ምስል ግን ጸባሕ ሓሲብና ኣሎ። ሃ? ኣቡከ ማለት ኣቡይ ሓዳር? ኣይዋ፣ ሚ ተብዬ ክለዘመኪ ቀድር ነው? ላ፣ ላ፣ ማለት ግን ንጸወት ከኹም ጸብከ ይሰድከኒ። ላ፣ ላ፣ أي حاجة موجودة في البيت። እንት በስ ምንከ ትጠለብ፣ ናይ ኣማን መልያታ ለበስ ትብል። ኣነ ኮፎ ግን ኣቡከ ናይ ኣማን መልያታ ኣነ ብሉ። ኣሙ፣ ትረስዕ ለይክ ምሽ? እሉ ኩሉ መልያታትና? መልያትና እምበል ዓድ ዓለ፣ ምዶል ናይ ምስተቅበል እንዳዓለ። ወሓር ኣነ ክድ ንግል ይበል፣ ምደማነት ብየ። ኢንሹራንስ። ኣብሽርኪ ጓረን ትብኪ። ነብረ ብለኪ በስ ለውደ እንት። ክእኒ ብሂር ገጸብዮ ሓዳር ክቡድ ወሓር ይሄኒ። ኦ፣ ኣሞ ፕሊዝ። Be flexible. ኣያ ካንት ገይስ ሌክን ጸበሩን ኣለው። ክእንተ ሓረ ተህዴኒ? እቡየ ብእሲትከ ምጸእ ይቤሌኒ። ለትፈቲ መላይካ ምጽእ ቤሌኒ። ወሓርቴን ላዝም ይኮን ለትፈትያ ወለት ህዳይ ልብል ቃኑን ኣልቡ። እቡኒ ትብቀለኒ። ኦኬ። ኣወለን እግልና ኣዞማና እንጆይ ወት። ወሓቆሃ እቡየ ኣይ ሰኣል ሰሌክ ምን ገብእ ናይ ኣባን መልየተ ኣነ ትብል በስ። ደሓን ረቢ ሰጃዕ ለህበኒ እንዲ ኢኮነ እቲ እምትሓን ካሬ ከናሃሽ። ላላ ኣብሽር ኣተንፍሲ ሰለስተ። ላ ትብል የለን ጸፍሮ ነው ሚስ ሚስ። ዋዙ። መርሐብ፣ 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 ኣህለን፣ ኣህለን፣ ኣህለን ወሰህለን፣ ኣህለን፣ ኣህለን። መርሐባ። ሃሽም። እሊ ሬሕ ወለቱ ምሕጻን። ማጋፋቱ፣ ወይለቱ፣ ጭገራ ወግጥረታ ወገለ፣ ወለታ። ወለታ፣ ወለታ። ኣይዋ። ወለታ ሼከሱ። ወለታ። ኦኬ፣ ኦኬ። ኣህለን፣ ኣህለን፣ ኣህለን። እሊ ፋዙቱ ወሼከ ሱግ። ወሊ ማሩ፣ ማሩ እሊ በስ ቀደምቱ እለ አካን እተ ሓድርቱ ወመለሀዩ እግል ሃሽም ቱ። ህዳይ በጽሐኩም ምን ገብእ፣ መስምትከ ስል ማራ መለሀዩ እግል ሃሽም። ኦኬ ጀማዓ፣ ወንድ ከማን ሰመይኩም ምስላ። ኣይዋ። አሙ ትበል፣ ቤስት ፍሬንድ፣ አሙ። አሙ፣ አሙ። አርሕቦ። ገሰው በል። አርሕቦ፣ ገሰው፣ ገሰው። ኣህለን ቤኩም ያ ኣኺ፣ ኣህለን ቤኩም። አልሕሴን፣ ሃሽም ወአሙ መልየቱ ማጽአም ሰበት ሀለው፣ አክል ነብረ ነብረ ልፍገር። አፍግሮ። ያላ፣ ብስምላ በሎ። ሰምሎ። ዚጉ፣ ዚጉ። ሃሽም፣ ሃሽም፣ እሊ እተ አፉከ ለዐለ ቀሚጦ ካረአከ፣ ጠሐንካሁ፣ አትመምኩመ። ሕነ ትሙማም ህሌናኒ፣ ላኪን ለነብራ ታመት ምንና እሊ። እዞ ብዕድ ምን ሀለ ህቡነ አጊድ። ወስኩነ ከፎ፣ ነብረ ተመት ከፌኩም። ዝሙት ወድሌኩም። እግል ሰለስ ቤጨት እግሉ አዳም ነዓዝም ሳክት አዳም ነትዕብ ታለ ነብረ ለብዕደት። ያ ጀማዓ፣ ሸከ ሱግ። ያ ከፎ ገለ ትብሎ፣ ሰሚራ፣ እፎ ትብሎ ኢልኩም። ማዕዙሚን ቶም። ሃሽም፣ ለናይ አማን ነብራ፣ እግለ ናይ አማን መለሀይከ እዱሉያም ሀሌነ። ያ ፋዙል አሙ ሚ ወዴት ትብሎ ሌኩም? ያ ከንቱም ዲመ ተኽጅሉነ ገኩም። ህተ ምን አርባዕተ ወለዐል ግሌት ሐስብ። የላ አሙ ኒግስ፣ ኒግስ፣ ኒግስ። ማዕሌሽ ዐም ሐዳር፣ እብዬ ኢትትበአሶ። ወሐሬ ህዬ ሃሽም እምበል በርናምጅ ትላኬነ። ድሙ! አስተዕፍርላ፣ አስተዕፍርላ፣ አስተዕፍርላ። አሙ፣ አሙ ወለቼ፣ ትገሰይ ሽውየ፣ አስብሪ። ላ፣ ላ፣ ላ። አነ ሕደጉኒ፣ ኢጊስ ሕደጉኒ። አሙ፣ እሊ መረ እተ እምትሓን ቀደምኪ ሹሩክ ዐለ፣ ላኪን ኢተዐወተ። ማረት እቱ ዲብ እንተ ግሱይ ሀለ፣ አስክ ለናይ አማን መለሀይ ሃሽም ወልዬ ልትረከብ። ትገሰይ፣ ሰሚረ፣ አይዋ። አስተሊመ ወመስከበ ጽሕየ። ሓድር። አብሽርቲ ኢትሕረቂኒ። እለ ዓዲ ቱ። ዲብ እምትሓን ዶል ፈሽል ወዶል ዐም ሐዳር፣ እለ እንተ ለዋዲሀ ሀሌከ ክጠት ቶቤኮ ለናይ አማን መለሀይ ሃሽም እብ ቤጭ ኢኮን እብ ዜና እግል ልትረከብ። እሊ ህነ ትረከበ ምን ገብእ። ይባ፣ እንቱም ምስል መለያብያ አበጽኩኒ ወአክጀልኩኒ። ወሎም ጅማዐቼ እንሰር እምበል ነብረ እግልሚ ስጁናም ዐለው። ሃሽም፣ መልህያምከ ትከበትናሆም ወአርሐብነ እቦም ምን እሊ ወኬን ምን ኢደሎም። ኦ ማይ ጋድ ፋዙ፣ አነ መክዘን ናይ ዐቅልዬ ፈደ ሀለ። እሎም ጅማዐቼ ናይ አባን ቶም ሚ ገብአው ትብሉኒ ህሌኩም? መክዘን ዐቅልናመ ኢትከለሰ። ሐር ህዬ ሐሩቀት እሻረት ውጽዔ ተ። ወእት ሐተ ዶል ክልኦት ነፈር እግል ተአፍሬሕ ኢትቀድርኒ። አዜ እንተ መልሀይ አማን ምን ብከ አምጺ። አየ ጌሰዮም ለፈልሰፋትከ? ያክ አምጽኦት ኢኮን ለምሽክለት ፋዙ፣ ላኪን እሎም ሚ ገብአው ሚ? እሎም ኢትመስሎም ወኢመስሉከ፣ ሕነ ርእያሞም ህሌነ ወጀማዐትከ ኢኮን። ከምን ቶም አመልጬ ታይ ሀለው? ሃሽም ኢትሕረቅ፣ አቡከ ስምዑ። ወሐረ ምነ መልህያምከ መልሀይ አማንየ ለትብሉ እንደ ሐሬከ እግሉ አምጽእ። ምኔ ወኬን መለሀይ አለቡኒ። I love him. ወምኔ ወኬንመ መልህት አለቡኒ። My sweetheart ቱ። ሃሽም፣ ዐሌከ ለነ አማን መለሀይ ከምጽእ ያኸ፣ ዘሀጅነ መሓለት ተላ። ያኸ እንታ ሃሽም፣ አባኖም ተአመሐዳሮ ሰሚረ። ለናይ አማን መለሀይ ከአምጽሕነ ትለ አካነ ያኸ፣ ምስልከ ዐጥላም ትሬነ ህሌከ ሽቁልና እንዳ ሐዳግነ። ወሐሬ ሄኒ፣ ለናይ አማን መለሀይከ እግል ነአምሮ ህዬ ላዝም ቱ። እለ ፍርሰት እለ እንደ ትናፈዐና፣ ለመልህያምነ ኩሎም ናይ አማን ቶም ወለ ተግሊት እግል ነአምር ናዘሌነ። ኦፋይ ማማ ሚያ። ያክ አምጽኦ ነመጽእ ላኪን ነብረ ቀይሮ ነብረ። ሚ ጅንስ ነብረ ተሐሬ? አይወ፣ ፒሰት ወሩዝ ወከባብ ወፊሽ። እም ሕሴን፣ እም ሕሴን፣ ለሊስተት ሰኒ ሐጣጥክየ ህሌኪ ማሚ። ጻብጠት ሀሌኮ። እምበል ፊሽ ለቤለዩ ኩሉ ኩሉ በስ ዱሉይ ሀለ። እስ፣ በጋ ግቢ፣ እሊ ኩሉ እንደ አትጋፍፉ ብከ አልኮ። እሽ ዓሳቱ ሰመክ። ሰመክቱ። መርሐባ፣ በስ። ጻብጠቱ ሌክማ። አና እሊ ኩሉ ቀሊል ቱ ወድዩ። እንተ በስ ለናይ አማን መለሀይከ እቡ ሐደራኒ። አመጽኡ። በስ አመጽኡ። እሊ ሜዛን ናይ እብየ ይትአመር እግልኒ። ክሎም ጅማዐቼ ልብሎም አምጸእክዎም። ምን እሎም ወኬን አነ ጅማዐት አለብዬ። ምን አምጽእ? አሃ፣ እሊ መንሱር ለጄራንነ አምጽእ ገብእ? ያ፣ ያ፣ ያ። መንሱር ያኺ ረአየቱመ ኬፍ አለባኒ። ጠይብ። እሊ ካልድ ዲብ ብዞሕ መዋቅፍ ምስልዬ በጥር። ላኪን ዲብ ገሌ ገሌ ቲዮሪታት ክምሰል ኢንሰማማዕ አምር። በስ እለ አምጽእ። አይወ። አመሕዳር፣ መልህያም ናይ ሃሽም ላቱ ሰኒ ብዝሓም ቶም። ላኪን እሊ እንቀዋቄሕ ዐሌከ ለቀዩሮ ምኑ ምን አስበህ። ደሐን ቱ ደሐን ሼከ ሱግ እንተ በስ ኢትትሀወክ ወኢትትሀለግ አስብር እንታ ድግል ትርኤ ቲ። አስብር። ይኸው፣ አነ ሰዓት ሽቅሌ ተመ ዲበ እግል ጊስ ቱ። ሰሚረ፣ ግያስ አለቡ። እግልኪመ እሊ ጋር ሰበት ከሰኪ ጽንሒ። አስክ ምዶል ጠበር ይባ። ሐሬነ ልቤጭኩ መዝሀጀየነ። ሰሚር፣ እግል አዝህጀኪ ቀድር፣ ላኪን ክመ በዲርኪ አስብሪ ወትጸበሪ። ሀሎ ካሉ። አህለን፣ አህለን፣ አህለን ያ ካሉ ያ። ያኺ ዮም ዘንገቲት ሱት ብቸሌት ዐሌከ ለ እብ ሸፋግ፣ እብ ሸፋግ ቤትነ ምጸአነ። ላላ ደሐንቱ። ደሐንቱ በስ ክምሰለ ለአምረከ ሌጋ እንተ እንደ ገአከ እንደ ትቃዛዜከ እብ ሸፋግ ምጸአነ። ባይ። አህለን። ደሐንቱ ሚ ቱ ሚ ጀረ? ከሉ መጻካ? ላላ ደሐንቱ ጸብሕ እግሉ ቱ በስ። እሊ ኩሉ ሊጋታት እግል ጸብሕ ቱ? አክላ ጠዋለ ሐቢቢ፣ ምሽክለት አለቡኒ። ላኪን ርቡሽ መስል ሌካ። ወዐድ ደሐን አሎ? አላ፣ ኩሉ ሰሊም ቱ። ወላ፣ የላ በስ፣ የላ። እተነ ንጸባሕ። የላ፣ የላ፣ እንዲህ። ኦ፣ አህለን፣ አህለን፣ አህለን። عليكم السلام። عليكم السلام። أهلا وسهلا። أهلا وسهلا، أهلا وسهلا። መርሐባ ይባ። تفضل، تفضل، تفضل። أرحب، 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 أرحب። أهلا። አማሕዳር። ያኺ ማ ሓለት ሰላም ደሐና ህሌነ ዲበ። ያኺ ነፈር እሊ መልህይ ኢኮን ወርኢሁ ምስልዬ አናኒ። መልህይ ያኺ ትሌ ገበት ያኺ። እሊ ብራዘር ሼከ ሶግ ወእሊ ፋዙ ወሲሱ ኤንድ ማዙ ሀርግ ልነዳምረከም። መልህይ አሙ ወመራማ በለ ጉስያም አለው ወደብ። ወእሊ ናይ ቤስት ፍሬንዲ ካሉ ልትበል ላኪን ሽውየ ክምሰሎም ፊነ ኢኮኒነ። ሶሪ ካሉ፣ ሶሪ፣ ሶሪ። ካሉ። ገሶ፣ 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 ገሶ ካሉ። تفضل، تفضل። شرفنا، شرفنا، شرفنا። ካሉ፣ ስምዓኒ ይባ። እንተ ስሜትከ መን ተ? ስሜቼ ካልድ ተ አመሓዳር። ላኪን እብ ሾርትካት ከረ ሃሹ ካሉ እበ ልትላከውኒ። እብ ሾርትካት ከረ ሃሽም ካሉ ልብሉከ። ሱብሓነላህ፣ ሱብሓነላህ። ካልድ፣ ምን ካልድ ዲብ ካሉ፣ ወምን ካሉ ዲብ ክላል፣ ወቶቤኮ እንዲኮን ዶልከ ሐርፍ ኦሮት እንደ ተአፈግሮ ምና፣ እለ ካልድ ዲብ ካፍ ዐረ መስል እቻለ ወካፍ ህዬ ሰዕነ ወሰለምነ፣ ሰዕነ ወሰለምነ ይባ። አደ ስሜትከ ጥዕምተ፣ ጥዕምተ ሓፈዝ ተ። አስማይኩም እቱ ተሓፈዞ፣ ረቢ ልሕፈዘኩም። ጠዋል፣ ጠዋል፣ ጠዋል። እንሻላ፣ እንሻላ ዓም ሓዳር። እንሻላ፣ እንሻላ ዓም ሓዳር። ሕሴን! አይወ፣ ሃሽም ወካሉ መለዩ ማጽአም ሰበት ህለው። አልማዕሉም፣ አልማዕሉም። ያኺ ጀማዓ ሚ ትሊ? ካሉ አከለት ይበልዕ ነው። ወዴናኩም ያ። አከለት ያኽ ምገባ ከበልዕ። ንኣደሙ ናይ ኣኽ ንበልዕ አከለት። ጠለብና የምረ። خلاص ዴኔ። ብስምላህ በሎ፣ ብስምላህ በሎ። ክለ ማዕለገት ትበብላ ዴኔ። ጠለብና የምረ። እዜመ ቤጭ? አይወ ቤጭ። ያ ሰላም፣ خلاص፣ خلاص። ያከ እንተ ብላዕ አነ ይበልዕ። ላዝም ቱ ምስሉ ትበልዕ። ካሉ ለከነ። ማይ ሀባሆም፣ ማይ፣ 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 ማይ። ማይ አስትያሆም። ማይ ሀባሆም። ሃ፣ ውላድ። ውላድ አትመምኩም ማሚ። አትመምኩም። ሽፋ፣ ሽፋ። ሄለል፣ ሄለል። ለናይ አማን መለይ ሃሽም ወልዬ ካልድ ቱ። Yes, yes. ካልድ the great. ፋዙ። እሚ ሜዳን ትመለ ጀቤልከው። ሃሽም። መለሀይ አማን ዐዳለት ለልታሌ ቱ። ለሀቤከ አጾሬከ ወለከልኤከ ደሬከ ልብሎ። መለሀይ አማን መርበይ ቱ። ወለሜዛን ህዬ ዐድል ቱ። አዘ እንቱም ውላጄ ኩልኩም እተ ሳልሰይት ለቤጨት ዲበ ትፈለልኩም። አዘ እንቱም ርኤኩም ውላጄ ኩልኩም እተ ሳልሰይት ለቤጨት መዘንኩም ወተረፍኩም። ካልድ ህዬ ለናይ አማን መለሀይ ሃሽም ወልዬ ቱ። አዘ እንቱም ምን ካልድ ድረሶ። ሃሽም መለሀይኩም ኢኮን ወእንቱም መልህያሙ ይእንቱም። ለናይ አማን መለሀዩ ካልድ ቱ። አዘ እንቱም ምን ካልድ ድረሶ ወናይ አማን ምስንዮት አምሮ ወፍሀሞ። ሽኩረን፣ ሽኩረን ፋዙ። እንታ ሜዛን ሐያቼ እንታ። ምን እለ ዮም ወዴካ እግሌ ሰበር ብዙሕ ደረስኩ። ወተርጀመት መልህዮት ፈሀምኩ። ሽኩረን ፋዙ። እስታህል፣ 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 እስታህል። ርኤኩም ውላጄ፣ ሕነ እግል ንትዐብ ወእግልኩም እግል ነትዕብ እንደ ፈቴነ ኢኮን። ላኪን እንቱም እግል ተአምሮ እነ ወእግል ትድረሶ ወገበይ ራትዐት እግል ትጽበጦ እንደ እቤ ቱ። አስማይኩም ህዬ ጥዑም ቱ። ጥዑም ሰበት ቱ ህዬ ተሓፈዞ እቱ ወኢትአብድዉ። አዜ እተ ናይ አማን ዐዙመትነ እግል ንትዐዴ ቱ። እም ሕሴን፣ እተ ናይ አማን ዐዙመትነ እግል ንትዐዴ። መርሐባ። አይወ።